အရှင်ဘုရားတဲ့တပည့်တော်တို့လူဝတ်ကြောင်နေဆိုတာ
ลูกบวชมาเนี่ยตะเนี่ยถ้าผมตุ๊กอ่ะตะเนี่ยพอพี่แล้วเปียอาเซียนเตยอ่ะเนี่ยเดี๋ยวพี่รอเดี๋ยวรู้จองนี่สุดาเนี่ยตาเนี่ยเมียเนี่ยจีนเมียงเนี่ยลูกบวชมาเนี่ยล่ะพะยาเนี่ยจีนเมียงเนี่ยเตียมาเนี่ยเนี่ยเตียน่ะพี่ตาเยลูกบวชสุดาก็จีนเมียงเนี่ยจัดเด้อเด้อหอดเป็นบ่ฮู้เด้อสุดาก็โดดแต่การะมานี่สิ้นซะพี่แล้วจีบ่ โอเคมาโอเคสุดาก็โดดแต่การะมานี่สิ้นซะพี่แล้วจีบ่โหดีเนาะผมนี่ดีล่ะดีล่ะสิมีก็รอซาละเป่าโลล่ะหมายอ่ะบ่เนาะน้องก็แต่การะมานี่ก็ปูพี่แล้วติมาลูบวชสุดาก็ตาดิตะมีดิอมโยตะมีดิตะนี้แต่ทาเมียดิเนี่ยจีนเมียงเนี่ยบวชตาวุโลรสุโลสิมียีสวยยีกิสาฤทธิ์ศีเดชันยีวายีกิสาฤทธิ์ศีเดสีวายีจีวายีฤทธิ์ศีเด ကောင်းစဉ်မတတ်နိုင်လောက်ရေးရေးရရနေတရားနာပိတတ်ကြီးကျင်းမြောင်းကြက်တဲ့ပြီးတော့မနေဘူးလားကျင်းမြောင်းကြက်တဲ့ပြီးတော့နေတယ်နော်ကောင်းစဉ်အမျိုးမျိုးနဲ့လာတာပဲတော်နေပါကိစ္စတော်နေပါကိစ္စဆိုပြီးတော့အဲ့ဒီလိုကိစ္စတွေမျိုးမျိုးနဲ့ကျင်းမြောင်းကြက်တဲ့ပေါ့ဝါတဲ့လူပေါ့ဝါဟောဒီတပိတော့လို့လို့ကြောင်းနေရာဆိုလို့ရှိရင်တာမရနဲ့ကျင်းမြောင်းနဲ့အိယာမာနေရရပါတယ် ကားဒီတိုင်းမျိုးတို့စံတကုနန္နာဒုံတို့ကိုလည်းပဲဖရာတပည့်တော်တို့ကဆိုလို့ရှိရင်အတုံးယူကြပါတယ်တဲ့ပန်းနန္နာနန္နာပြောင်းနေကိုလည်းပဲလိမ့်ကြံကြပါတယ်ပန်းစင်ကြပါချွေငွေဒီငါပိုက်ဆံတွေကိုလည်းပဲကိုင်းခံကြပါတယ်တဲ့ဒါလူဘဝရဲ့အနေအထားကိုတရုပ်ဖော်ပြတာဘုရင်တို့တရားနာပြတတ်ရေးဘုံကြီးဘဝမှာဆိုလို့ရှိရင် ตนคาลิโลยะล่ะไม่อยากรู้เนาะตีละရှင်บัวมาตนคาลิโลยะล่ะไม่อยากรู้เนาะปั้นปั่นโลไม่อยากรู้นั่นน่ะเล็งโลไม่อยากรู้นั่นน่ะเปียงนี่เนี่ยเฉโลตาโลไม่อยากรู้พ่อนี้บัวตีละရှင်บัวก็รู้จองบัวเจอไอ้นี่ก็บ่ป่าวเด้ปั้นนั่นน่ะนั่นน่ะเปียงนี่โหตะบี้รอโดอะต้องอยู่จักบาดเด้ การที่ได้เรียนรู้หลอกหยาดในรูปเนี่ยญาณนี่สั่นๆปะๆบ่เนาะอสิชุตุสั่นๆนี่แหละเว้ยว่าจักบาดเลยบ่อยีบัวมาสรุปสิเตียนาปิตัดนี่สิ้นซาพี่รอจีติงงานนี่อมโยซาบลูเว้ยปอๆดีอย่างดีอสินแน่เว้ยว่าจักยาล่ะเนาะยัดซาบยาตะกิโกรอเมียจี้แหละแท้ๆนี่ซาพี่รอชินนี่ที่ยันดอนี่โหตาหาดีอย่างดีอสินแน่ เนี่ยปองเนี่ยข้องงาอย่ากาละจาอองดีปုံนั้นမျိုးเนี่ยเวอุบิรอลาจาลูนี่จ้ะรอเตียนาปิตัยนี้ดีมาอศีลสร้างนี่พอเลยဆိုတော့ရှင်ปွားပြီးတော့ဝယ်လိုက်ကြတော့ပါเนาะအဲတော့အစင်းရဲ့မျိုးမျိုးပေါ်တိုင်းပေါ်တိုင်းဝယ်ဝတ်ကြတယ်ဝယ်ဝတ်ကြတယ်လူဘဝနဲ့ပုံကြီးဘဝအဲတော့လူဘဝရဲ့တိလရှင်ဘဝရဲ့ကွာချားဘုံကိုပြောပါတယ် อ๋อนาตะคู่จ้ะรอตะบี้รอโหลจองเนี่ยဆိုလို့ရှင်ဘုရားတဲ့ရွှေငွေရင်းကပိုက်ဆံတွေကိုကိုင်ကံရပါတယ်အဲဒီတော့ဒီဆိုလိုရင်းတဲ့ပဲကတပီးတော်တို့ဟာဆိုလို့ရှင်အဲ့ဒီလိုလူ့ကြောင့်ဘဝကနေပြီးတော့မယုံထွက်နိုင်ဘူးဘုရားမယုံထွက်နိုင်တဲ့ဘုရားတပီးတော်တို့အတွက်သူကပြောတာဗန်လေးဘဂဝါဘုံတော်ကြီးတော်ဘုသောမြတ်စွာဘုရားရဲ့တာချင်းကြီးရာအပြင်တိတိယမာနာဟောကြားဂုံနေရှိတော် ကနောမကတောတပြီတော်တို့မှာဒေတာဓမ္မဣဒာယမြတ်မောဘုရား၌စီဝါလုံငါ၎င်းဒေတာဓမ္မသုခာယမြတ်မောဘုရား၌ချမ်းသာခြင်းငါ၎င်းဓမ္မရာယဣဒာယဓမ္မလောဘုရား၌စီဝါလုံငါ၎င်းဓမ္မရာယသုခာယဓမ္မလောဘုရား၌ချမ်းသာခြင်းငါ၎င်းယထာတုချင်းရာအပြင်ဓမ္မတရားကိုတည်တည်သူဟောကြားတော်မူပါ လူ့ကြောင့်ဘဝကနေပြီးတော့မခွာရှောင်နိုင်တဲ့ဖရာတပည့်တော်တို့အတွေ့တဲ့မြတ်စွာဘုရားအနေနဲ့တရားတဘုတ်ဟောကြားတော်မူပါမြတ်စွာဘုရားတမန်တရားမလာတောင်းတာဟောအဲ့ဒီတရားကတရားနာပြည့်တဲ့ဘလို့တရားပြရမှာလို့ဆိုရင်မြန်မောဘဝမှာလည်းပဲစီးပွားချမ်းသာဖြစ်ရမယ် တမလွန်ဘဝမှာလည်းပဲစီးပွားချမ်းသာဖြစ်ရမယ်တဲ့ဒီလိုတရားမျိုးကိုလာတောင်း
ဘုရင်တော်တရားနာပိတ္တတွေနဲ့ပဲဒီလိုဟာမျိုးလိုလားမှာပေါ့နော်မြန်မာဘုရားမှာလည်းပဲစီးပွားမတက်ခြင်းဘူးလားတက်ခြင်းနဲ့မချမ်းသာခြင်းဘူးလားချမ်းသာခြင်းတမလုံးဘုရားမှာလည်းပဲစီးပွားတက်ခြင်းနဲ့ချမ်းသာခြင်းနဲ့အဲ့ဒီတော့မြန်မာဘုရားမှာလည်းပဲကြီးပွားကြောင်းချမ်းသာကြောင်းတမလုံးဘုရားမှာလည်းပဲကြီးပွားကြောင်းချမ်းသာကြောင်းတရားတဲ့ပုဂ္ဂိုလ်များစွာဘုရားဟောကြားတော်မူပါဆိုပြီးတော့ဒီကသနုလို့ခေါ်ရဲကောလိယမင်းသားကမြတ်စွာဘုရားတက်လာပြီးတော့တရားတောင်းတယ်အဲ့ဒီလိုတရားတောင်းတော့မြတ်စွာဘုရားသခင်ကိုတော်မြတ်ကြီးကဟောကြားတယ်သတ္တရောမေပြေကပိသဓမ္မံကုလဗုဒ္ဓသာဒိဋ္ဌာဓမ္မဟိတယသံဟောတံဒီဒိဋ္ဌာဓမ္မသုခာယကတ္တမသတ္တရောကတ္တမေသတ္တရောအောက်ဌာနသမ္ပရာအေကသမ္ပရာကလျာဏမိတ်္တာသမဇီဝိတာပြေကပိသပြေကပိသမိသောကောလိယမင်းသာသတ္တရောလေးမျိုးကောင်းသောဣမိဓမ္မဤသဘောတရားတို့သည်ကုလဗုဒ္ဓသာလူကြောင့်ဘဝမှာနေထိုင်ရတဲ့အမျိုးကောင်းသားတရားအတွက်ဒိဋ္ဌဓမ္မဣဒ္ဓယမြမဘဝ၌စီးပွားလုံငါ၎င်းဒိဋ္ဌဓမ္မသုခာယမြမဘဝ၌ချမ်းသာခြင်းလုံငါမြမဘဝ၌ချမ်းသာခြင်းလုံငါ၎င်းသံဝတ္တန်တိဖြစ်ပါ၏ကုန်၏ကတမေသတ္တောပေမေမျိုးတို့ဤဟုမူကားဩဒါနာသမ္မရာသံကျော်လုံလဝိရိယနှင့်ပြည့်စုံခြင်း၎င်းအာရကသမရာစောင့်ရှောက်နေပြည်သူချင်း၎င်းကလျာဏမိတ်တာမိတ်ကောင်းဆွေကောင်းရှိသည်ယဖြစ်၎င်းဓမ္မစီဝိတာညီမြသောအတ္တဝင်ခြင်းရှိသည်ယဖြစ်၎င်းဗာပေရိဤတိရလယံဘဂဝါပုံကြောင့်ပတ္တကိမယရှိကိုယ်တော်မြတ်ကြီးသည်အဝတ္တကောင်းစွာမသွေမိန်ကြတော်မူလိုက်ပါ၏တတိမြတ်စွာဘုရားသခင်ကိုတော်မြတ်ကြီးကမိန့်ကြားတော်မူလိုက်တာကဇက်ကပိစ္ဆာခေါဏကဒီကသာဓုလို့ခေါ်တဲ့ကောလိယမင်းသားကိုခေါ်လိုက်တာကမြတ်စွာဘုရားကဇက်ကပိစ္ဆာလို့ခေါ်လိုက်တယ်။ဘာလို့ခေါ်လိုက်တာလို့ဆိုလို့ရှိရင်ဘာလို့ကောလိယမျိုးဆိုတာကတရားနာပိဋကတ်ကြီးကလောပင်ကောင်းကိုဖွင့်ပြီးတော့နော်ကလောပင်ကိုဖယ်ရှားပြီးတော့မြို့တည်ထားတဲ့အတွက်အဲ့ဒီမြို့ကိုကောလိယမြို့လို့ဒီလိုခေါ်တာအဲ့ဒီမြို့ကလည်းပဲရှေ့တုန်းကဆိုလို့ရှိရင်ကြားတွေသွားတဲ့လမ်းမှာတည်ဆောင်ထားတာဒါကြောင့်မို့ဒီမြို့ကိုနာမည်တစ်မျိုးနဲ့ရက်ကပိသာလို့ဒီလိုလည်းခေါ်သေးတယ်အဲ့ဒါကြောင့်မို့ဒီမြို့မှာပွားတဲ့ကောလိယမင်းသားအဆက်ဆက်ကိုလည်းပဲရက်ကပိသာဆိုပြီးတော့ဒီလိုပဲခေါ်ရတယ်။ဒါကြောင့်မို့မြတ်စွာဘုရားကရက်ကပိသာယခုပြောမဲ့တရား၄မျိုးဘယ်နှမျိုးလဲနော်။အဲ့ဒီတရား၄မျိုးဟာဆိုလို့ရှိရင်မြတ်ဘောဘုရားမှာစီးပွားဖြစ်ကြောင်းချမ်းသာကြောင်းတရားပဲ။မြတ်ဘောဘုရားမှာစီးပွားဖြစ်ကြောင်းချမ်းသာကြောင်းတရားဘယ်နှမျိုးလဲနော်။လေးမျိုးအဲ့ဒီလေးမျိုးကတရားနာပိဋကရေနံပါတ်၁ကဩဌာနသံပဒာညံမလိုပြောကြလို့ထားကြွလုံးလားဝရိယနဲ့ပြည့်စုံခြင်းပြောကြည့်ပါပါလေတော့နံပါတ်၁ကတော့အာရခသံပဒာအစောင့်အရှောင်းနဲ့ပြည့်စုံခြင်းညမလိုပြောကြည့်လိုက်ပါပါလေတော့နံပါတ်3ကတော့ကလျာဏမိတ်တာညမလိုပြောမယ်ဆိုလို့ရှိတော့မိတ်ကောင်းဆွေကောင်းရှိခြင်းညမလိုပြောကြည့်ပါပါလေတော့ဩနံပါတ်4ကတော့သမစီဝိတာဝိဝေထွက်ဝေပြတာအောင်အတ္တမွေးခြင်းပြောကြည့်ပါပါလေတော့မြတ်စွာဘုရားကပြေကပိသာပြေကပိသာမြည်ရှိသောအဓိကသာနုကောလိယမင်းသားဇာတာတော်လင်းမျိုးကုန်သောဤမေတ္တာမဤသဘောတရားတို့ဟာဆိုလို့ရှိရင်
เอกาธรรมอิตายัมเมมาบวรณะสีวาโลกาละกองเตตาธรรมทุกขายัมเมมาบวรณะฉันนาจิงาละกองตันวะตันติปิปาวิโกอิอ๋อนี่เตยาลีမျိုးလက်ไก่ทาอ๋อนี่ปู่โกเบ้มีแก่มาเตยานาปิไดมะซีเห็นไหนบุเด้เนาะเตยานาปิตะติกาฉันนาจิงเนฉันนาจิงเนပြောจะเด้ สีบัวผิดฉินเนี่ยสีบัวผิดฉินเนี่ยပြောจ๋าเลยอ๋อนี่เตียะ4မျိုးเนี่ยมาไม่ปิดตรงกูဆိုလို့ရှင်เนาะเตียะน่ะปิดได้เนี่ยบะลောက်จี้สีบัวผิดฉินเนี่ยฉันนาจินเนี่ยပြောပြောပါတဲ့ไอ้ปู่กูฉันนาบ่ไม่ล้วยได้มากูเมียนมาวะมาสีบัวผิดฉินเนี่ยฉันนาจินเนี่ยဆိုရင်เตียะบะ2မျိုးเนี่ยปิดตรงยามมาเด้ အဲ့ဒီဘေးမျိုးကိုပြောကြည့်အောင်နံပါတ်တွေကဩဌာနသမ္ပဒာမြန်မာလိုပြောမယ်ဆိုရင်ခါကြွလုံးလာဝီရိယနဲ့ပြည့်စုံခြင်းတဲ့ပြောကြည့်ပါပါလေတော့ခါကြွလုံးလာဝီရိယနဲ့ပြည့်စုံခြင်းဆိုတော့ဝီရိယနဲ့ပြည့်စုံရမှာလားဆိုတော့မဟုတ်သေးဘူးလေနော်ပညာပါတဲ့ဝီရိယ ပါပါရဟုတ်ပါတော့ဒီမှာမြတ်စွာဘုရားသခင်ကိုရောင်မြတ်ကြီးကဘယ်လိုဟောတော့ဆိုရင်ဩဌာနသံဃာဆရာကတဲ့ဘယ်လိုအရာမျိုးကိုပြောတယ်လို့ဆိုရင်မျက်ကပိစာဒီလောကမှာအမျိုးကောင်းတာဟာဒီနေရာမှာမြတ်စွာဘုရားသခင်ကိုရောင်မြတ်ကြီးကအမျိုးသားတွေကိုပဲဦးစားပေးပြီးတဲ့ခါတော့ဥတည်ပြီးတော့ဟောတာပေါ့နော်အမျိုးသမီးတွေကလည်းပဲဆိုင်နေဆိုပြီးတော့ဒီလိုမှတ်ရမယ် အဲ့တော့မြတ်စွာဘုရားရှင်အိမ်တော်ဦးစီးတွေကတရားနာပြတဲ့အမျိုးသားများလားအမျိုးသမီးများလားအမျိုးသားတွေကများတာကိုဒါကြောင့်မို့မြတ်စွာဘုရားကတရားဟောတဲ့ခါကျတော့ဦးစားပေးပြီးတော့အမျိုးသားတွေကိုကောင်းတယ်ပြီးတော့ဟောတာလို့ဒီလိုမှတ်ရပါဠိလောကမှာအမျိုးသကောင်းသားတယောက်ဟာတဲ့မိမိစီးပွားရေးလုပ်ငန်းတစ်ခုလုပ်တယ်ဆိုကြပါစို့တဲ့ဒီမှာမြတ်စွာဘုရားသခင်ကိုရောင်မြတ်ကြီးကပြောထားတာက ไซบิโอยีลงงานเนี่ยเว้ยผิดๆแต่ยางยีเว้ยยีลงงานเนี่ยเว้ยผิดๆปีแรกก็จะเราบาลองสรุปเลยสิเมนูเนี่ยลงงานเนี่ยเว้ยผิดๆอ๋อนอกทุกจะเราบาลองสรุปเลยสิดิเปญญาติอัตตะเนี่ยเว้ยผิดๆแต่ลงงานแต่คู่คู่เนี่ยซีบัวยีลงงานลงจะได้โซจะบาโซ အဲ့ဒီလုပ်ငန်းမှာလိမ္မာကျွမ်းကျင်မှုရှိရမယ်ဒါတံတေကောတိယနာလက်တော့ဒါတေတို့ပါရာယဝိမန္တယသမန္တကေတောဒါတာတို့မိမိလုပ်နေတဲ့စီးပွားရေးလုပ်ငန်းမှာဆိုလို့ရှိရင်တေခေါ်လိမ္မာကျွမ်းကျင်ပြီးအနလက်တော့မပြင်းရည်ပြီးဟောဒီပြီဒါတေတို့ပါရာယထိုးထိုးလုပ်ငန်းနိုင် ချင်းကန်နိုင်သောဝိမန္တယာစုစမ်းသိဉ္ဇိနိုင်သောပညာနဲ့မန္တနာကတော့ပြည့်စုံသည်ဟောဒီဖြစ်၏အလံကတော်အလံသံဝိဒါတုံကာတုံကိုယ်တိုင်လည်းပဲပြုလို့ခြင်းကအလံဆွမ်းနိုင်၏တံဝိဒါတုံစီမံခံွယ်ခြင်းကအလံဆွမ်းနိုင်၏ခါကြွလုံးလဝိရိယနဲ့ပြည့်စုံရမယ်ခါကြွလုံးလဝိရိယနဲ့ပြည့်စုံရမယ်ဆိုရင်ဝိရိယကပြည့်စုံနေလို့လည်းပဲတရားနာပြီးတိုင်မဖြစ်သေးဘူး အဲ့ဒီညံပညာပါတယ်ဒီဝိုင်းလုပ်ငန်းတစ်ခုခုလုပ်ကြတယ်ဒီဝိုင်းလုပ်ငန်းလုပ်ပြီးလုပ်တော်လည်းပဲမိမိလုပ်နေတဲ့လုပ်ငန်းနဲ့ပတ်သက်ပြီးတော့ကျွမ်းကျင်မှုမရှိဘူးဆိုရင်တရားနာပြီးတတ်လေဒီပုဂ္ဂိုလ်ချမ်းသာနေမှာမလားမချမ်းသာနေဘူးတော့ရန်သေးရွာထဲမှာတချို့ပုဂ္ဂိုလ်တွေကဘယ်သူမှဖြစ်ရင်ဘာလုပ်ငန်းနဲ့ကြီးပွားချမ်းသာနေတယ်ငါလည်းဒီလုပ်ငန်းဝင်လုပ်လိုက်လို
laga, di jiwa longgama, tunggal cuan cing yobo jiwa chana. Ayo dong, tunggal jiwa chana di dalam ini, biro ngalewa di lo lola ibe solo ino chana mawe, di lo aume mi biro, ma cuan lema ma ci, eh di jiwa longgama, wa biro lolo di anak kita ye, eh sindi ne mam lah. Ma ci ye naibu, di niyama miyaswa biya la biora, tata teko, to longge jiwa ye longgama, ไปไม่ไหนไหนจนจนจริงๆใช่มั้ยโหเดี๋ยวดอดูดอนาดิใส่จุ้ยลงเลยဆိုတော့ရှင်แกมีมีรู้เยใส่จุ้ยลงงั้นติ
ติตะตะตั้วๆจิเนชื่ออ่ะเนาะทอนาเตราแล้วก็ที่กิจการเนี่ยอะกงลงจ้วงจิอ่ะไม่จ้วงไม่จิไปเนี่ยลงมาส่วนเบญนี้เนี่ยมาดีปุ๊บโหมาชำนาญเลยโหยองเยวะเยกิจการส่วนลูกจิแล้วไปจ้วงจิยะเมต้องมวยมีเรื่องในบาลีลงมาส่วนลูกจิแล้วไปจ้วงจิยะเมอ๋อนี่พี่จะดูบาลูลงมาส่วนลูกจิเนี่ยโคตรตันมาส่วนลูกจิจ้วงจิยะเมဒီမင်းမူရလုပ်ငန်းလုပ်မယ်စည်ရည်စည်ကြီးလုပ်ငန်းလုပ်မယ်ဆိုလို့ရှိရင်လည်းကိုယ်လုပ်ငန်းနဲ့ပတ်သက်ပြီးတော့ကိုယ်ကျွမ်းကျင်ပြီးတော့နေရမယ်မကျွမ်းမကျင်မဲနဲ့စီးပွားရေးလုပ်ငန်းလုပ်လို့ကတော့ဘယ်ပြီးမြတ်မှာအောင်မြင်တဲ့စီးပွားရေးကမှမဖြစ်နိုင်ပါဘူးတဲ့ဒါကြောင့်မို့စီးပွားရေးလုပ်ငန်းနဲ့ပတ်သက်ရင်အဓိကအရေးကြီးဆုံးကကျွမ်းကျင်ဖို့လိုအပ်တယ်လို့နော်ကျွမ်းကျင်ပြီးတော့နောက်ကဘာလိုအပ်သေးလို့ဆိုတော့เอกอลิมาจวนจินีอนาละต้อมะปิมะยีดีหอดิพี่ดีลงแกลิมาจวนจินหมู่รอสิบาเยอะลุลุยะมาอภิญจีพี่รอนี่เด้ซอละสิเนเบดีปอกโกติยานะจีได้ยีสีวะตัดเนมาหามาตัดไหนหมู่เนาะจวนจินโบแลเบโลอะเตห้อมะปิมะยีลงละวริยะสิโบแลเบโลอะเตဩက္ခဏသမ္ပဒါဩက္ခဏသမ္ပဒါဆိုပြီးတော့ပြောပြီးတော့နေမယ်ဆိုရင်ခါကြလုံးလာဝိရိယရှိရမယ်ခါကြလုံးလာဝိရိယရှိရမယ်ဆိုတဲ့နေရာမှာပညာပါတဲ့လုံးလာဝိရိယဖြစ်ရပညာမှမပါဘဲနဲ့တရားနာပြည့်တတ်ရေးစိုက်လေးပြည့်ရေးသမားတွေဝိရိယရှိရမယ်တဲ့ဟာမှာလူကကြီးဘွားထွန်လိုက်လို့မယ်ဆိုရင်တရားနာပြည့်တတ်ရေးသဘာဝကြမလားမကြဘူးမရဘူးအဲ့ဒါတော့မိမိလုပ်ငန်းနဲ့ပတ်သက်ပြီးတော့လိမ္မာကျွမ်းကျင်ဖို့လိုအပ်တယ်နောက်တစ်ခုကမပြင်းမရှိဖို့လိုအပ်တယ်တဲ့နောက်ကဆက်ပြီးတော့ဟောတာတတလူပါရယဝိမန္တာယသမန္နာကတောဘယ်အချိန်မှဘယ်လုပ်ငန်းကိုလုပ်ရမယ်ဆိုပြီးတော့ခွဲခြံစိတ်ပြနိုင်တဲ့အသိဉာဏ်ပညာလည်းပဲရှိရမယ်စိုက်ပျိုးရေးသမားတွေဆိုလို့ရှိရင်တရားနာပြည့်စုံရည်ဒီအချိန်မှထွန်ထားရမယ်ရက်တာရမယ်ဒီအချိန်မှာဆိုလို့ရင်ရေသွင်းရမယ်ဒီအချိန်မှာဆိုလို့ရင်ရေထုတ်ရမယ်ဆိုပြီးတဲ့ခါတော့နော်ကွက်ကြော်ကွက်ကြော်မြင်ပြီးတဲ့ခါကျတော့သေးသေးချာချာစူးစမ်းစဉ်းကျင်တတ်တဲ့ပညာမျိုးရှိရမယ်။ရောင်ရည်ဝေရည်သမားတွေဆိုလို့ရှိရင်တရားနာပြည့်တတ်ရည်ဒီအချိန်မှာဆိုရင်ကုန်ကြမ်းပေါ်တယ်စုဆောင်ပြီးတော့ထားရမယ်။လာမယ့်ဒီမှာဆိုလို့ရင်ဘယ်အရာဝတ္ထုအဖြစ်ဈေးတက်နိုင်တယ်စသဖြင့်ပေါ့နော်။ဘယ်အရာဝတ္ထုကိုဘလို့လောင်ပြီးတော့ထားမယ်ဆိုလို့ရင်ဘလို့မြတ်ရနိုင်တယ်ဆိုပြီးတော့စူးစမ်းသင်ကြည်နိုင်တဲ့အသိဉာဏ်ပညာမျိုးလည်းပဲရှိရမယ်တဲ့အလံကတော့အလံတံဝိတာကိုလုတ်တဲ့လုပ်ငန်းနဲ့ပတ်သက်ပြီးတော့ကိုယ်တိုင်လည်းပဲကျွမ်းကျွမ်းကျင်ကျင်လုပ်တတ်ရမယ်သူများကိုလည်းပဲစီမံခန့်ခွဲတတ်ရမယ်အဲတော့ကိုယ်ကိုယ်တိုင်မှမကျွမ်းကျင်မကျင်တဲ့လုပ်ငန်းဆိုလို့ရှိရင်တော့တရားနာပြည့်တတ်ရည်သူများတွေကပဲလုပ်ပေးမယ်ဆိုလို့ရှိရင်သူများပြောတဲ့အကြီးကိုခံနေရမှာနော်အဲဒီတော့မိမိရဲ့လုံသမားကလိန်သမားညာသမားအကုန်လုံးခံပြီးတော့နေရမယ်ဒါကြောင့်မို့ကိုလုပ်တဲ့လုပ်ငန်းတစ်ပတ်သက်ရင်ဟောစီမံခန့်ခွဲနိုင်စွမ်းလည်းပဲရှိရမယ်ကိုယ်တိုင်လည်းပဲဟောလုပ်နိုင်စွမ်းရှိရမယ်အဲဒီတော့ချုပ်လုံးပြီးတော့ပြောရမယ်ဆိုရင်နော်ဩက္ခဏသမ္ပဒါဆိုတာကဘယ်လိုအားကိုခေါ်တာတော့ဆိုလို့ရှိရင်မိမိလုပ်တဲ့စီးပွားရေးလုပ်ငန်းမှာကျွမ်းကျင်ဖို့လိုအပ်တယ်မပြင်းမကြီးဖို့လိုအပ်တယ်အဲဒီလုပ်ငန်းနဲ့ပတ်သက်ပြီးတော့လည်းဘယ်နဲ့ချိန်မှာဘာလုပ်သင့်လဲဆိုတာခွဲခြားသိပြတဲ့အသိဉာဏ်ပညာမျိုးရှိပြီးတော့ကိုယ်တိုင်လည်းပဲလုပ်နိုင်ပြည့်တဲ့ကောင်သူများကိုလည်းပဲစီမံခန့်ခွဲနိုင်တဲ့ပုံစံမျိုးရှိရပါမယ်အဲ့ဒါမျိုးကိုဩက္ခဏသမ္ပဒာလို့ခေါ်ပါလေတဲ့အယံဩဇတိပြေကပိစ္ဆဩက္ခဏသမ္ပဒာပြေကပိစ္ဆဩပြေကမိပိစ္ဆမိတော့ဒီကဇာနုကောလိယမင်းသာအယံဤကဲ့သို့အတိညာပညာပါれခါကြွလုံလာဝိရိယနဲ့ပြေဆောင်ခြင်းကိုဩက္ခဏသမ္ပဒာဩက္ခဏသမ္ပဒာဝိရိယဩဇတိခေါ်ဆိုအပ်ပါပဲဒီတော့လည်းယင်ဘဂဝါဘောင်းသောဘာလကင်ဘုရားရှိခိုးတော်မြတ်ကြီးကသောသာကောင်းစွာမသွေဟောကြားတော်မူလိုက်ပါပေတည်း
ဒါကြောင့်အိမ်နေရှိတယ်တဲ့စီးပွားတက်ကြစီးပွားတက်ပြတက်တော့လည်းပဲ
ဒီလိုရှင်တရားကြီးတရားလေးပြတာဒီလည်းပဲဒီပြလိုက်နိုင်ရမှာပဲဟုတ်တယ်မလားမိမိတို့တရားမှာဆိုလို့ရှိရင်ကြောက်နေတာရှိမှာဆိုလို့ရှိရင်မရှာဘဲနဲ့ပြစ်ခိုင်းရမလားမရှာရမှာဟုတ်တယ်မလားဟောင်းနေတာဆွေးနေတာပြည့်နေတာပြည့်စည်နေတာတခုခုရှိမှာဆိုရင်ဒီတိုင်းကြည့်နေရမှာဟုတ်ကြလား
ဒီတော့လည်းဘုရားပုံကြောပါလည်းပြည်ရှင်ကိုယ်တော်မြတ်ကြီးသည်အဝါစာကောင်းစွာမသွေဟောကြားတော်မူခဲ့
มาเวดีသုံးပြည့်ဆက်ဆံရေးမှာတရားနာပြည်တည်းကိုအောင်ညံတဲ့ပုဂ္ဂိုလ်ကိုပေါင်းရင်ကိုဆုပ်ယုတ်မယ်ညံဆိုတဲ့နေရာမှာပစ္စည်းဥစ္စာညံတာကိုပြောတာမဟုတ်ဘူးနော်ကိုချင်းသီလညံတာကိုပြောတာနော်မိမိနဲ့တန်းတူဖြစ်တဲ့ပုဂ္ဂိုလ်ကိုပေါင်းမယ်ဆိုလို့ရှိရင်ကိုမှမဆုပ်ယုတ်နိုင်ဘူးတဲ့ကိုတဲ့ตาတဲ့ပုဂ္ဂိုလ်ကိုပေါင်းမယ်ဆိုရင်ကိုတိုးပွားတယ်ဒါကြောင့်မို့ကိုတဲ့ตาတဲ့ပုဂ္ဂိုလ်ကိုရှာဖွေပြီးတော့ပေါင်းကြမြတ်စွာဘုရားကပေါင်းရင်းဆက်ဆံရင်းနဲ့ပတ်သက်ပြီးတော့ပြောထားတာလူညံ့နေနဲ့ပေါင်းမယ်ဆိုရင်ကိုပါလူညံ့ဖြစ်သွားမယ်ဒီလိုဆိုလိုတာပေါ့နော်နေတဲ့ငယ်ပြီဖက်နဲ့တော့မယ်ဆိုရင်ဖက်ပါနံပြီးတော့မပေါင်းဘူးလားနံသွားတယ်ဒါကြောင့်မို့နောက်ဆုံးလူယုံမှန်နဲ့ပေါင်းမယ်ဆိုလို့ရှိရင်တရားနာပြည့်တတ်ရေကိုကိုယ်တိုင်လူယုံမှန်မဖြစ်အောင်တော့လူယုံမှန်နဲ့ပေါင်းတဲ့ပုဂ္ဂိုလ်ပါကဲ့ရခံရတယ်ကိုကိုပြည့်မှုညာတို့ညမယ်ဆိုတော့ရင်သူလည်းပဲပါမှာပဲသူလူပဲဆိုပြီးတော့เนาะဒီပုံသေးကပဲဒီပဲသူလူပေါင်းမပေါင်းပဲပဲဆိုပြီးတော့အဲဒီလိုကဲ့ရဲ့ခံရတတ်တယ်တဲ့ဒါကြောင့်မို့တရားနာပြည့်တတ်ရေပေါင်းနေဆက်ဆံရေးမှာဆိုလို့ရှိရင်လည်းတရားတရားသီလတရားသုဒ္ဓတရားစာကတရားပညာတရားဒီလိုကိုချင်းသီလကောင်းတဲ့ပုံပေါ်ရင်ရွေးချယ်ပြီးတော့ပေါင်းပါတဲ့အဲ့ဒါမိတ်ကောင်းဆွေကောင်းတရားပြင်ပြောမယ်ဆိုလို့ရှိရင်မိမိရဲ့စီးပွားရေးလုပ်ငန်းမှာဆိုလို့ရှိရင်မိမိမောင်းတာတွေကိုတားမြစ်ပြီးတော့ပေးတတ်တယ်။ဟုတ်တဲ့နေရာတွေမှာညွန်ကြားပြီးတော့ပေးတတ်တယ်။စီးပွားရေးဘယ်လိုလုပ်ငန်းလုပ်ရလဲဆိုပြီးတော့စိတ်ကောင်းနှလုံးကောင်းနဲ့ညွန်ကြားတတ်တဲ့ပုဂ္ဂိုလ်တွေကဒါမိတ်ဆွေကောင်းပဲ။အဲဒီလိုမိတ်ဆွေကောင်းနဲ့ပေါင်းကင်းသက်ဆံတတ်ရပါမယ်တဲ့ဒါကနံပါတ်3နော်။နံပါတ်4ကသမစီဝိတာမြန်မာလူပြောမယ်ဆိုရင်တော့ဝင်းဝေထွက်ဝေမျှတတ်အောင်အတက်မွေးခြင်းပြောကြည့်ပါပါလေနော်ဝင်းဝေနဲ့ထွက်ဝေလည်းပဲမျှတတ်အောင်အတက်မွေးရတတ်တယ်အတက်မွေးခံရတယ်ဆိုကြပါတော့လူတို့တယောက်ဟာအမျိုးသားတရားရောက်တာအမျိုးသမီးတရားရောက်တာမိမိရဲ့ဝင်းဝေးကိုချိန်ပြီးတော့ကြည့်ရငါတနေ့တနေ့မှာဝင်းဝေးဘလောက်ရှိရဲထွက်ဝေးကဘလောက်ရှိတယ်ဆိုတာစဉ်းစားစဉ်းကျင်ပြီးတော့သုံးသပ်ရမယ်ဒီမှာကြောတာလာကတော့တရားနာတိတ္တရေစာကတော့ဝင်းဝေးကနှစ်စသုံးဝေးကတစ်စဒီလိုကြည့်ရမယ်ဝင်းဝေးကဘလောက်ရှိရမှာလဲနော်ဒါသာရှိရမယ်သုံးဝေကဒသပဲရှိရဝင်ဝေကဒသပဲရှိတယ်သုံးဝေကနှစ်ဒရှိနေတယ်ဆိုရင်သူကဝင်ဝေအတွက်မညှတာပါမလားမညှတာဘူးတပြေးပြေးကြုံပြေလို့ပဲရှိတော့မှာပဲနော်ဝင်ဝေဖက်ဝေကိုညှတာအောင်သုံးဆွဲတတ်ရမယ်ငါရဲ့ဝင်ဝေဟာဘယ်လောက်ရှိရဲ့ဖက်ဝေဟာဘယ်လောက်ရှိရဲ့ဒီလိုသုံးဆွဲလိုက်မယ်ဆိုတော့ရှင်တော့ငါဝင်ဝေကများပြီးတော့ဖက်ဝေကနည်းမယ်ဖက်ငွေကနေပြီးတော့ဝင်းဝေကိုလွန်ပြီးတော့မသွားเสียရဘူးဆိုပြီးတော့ဒီလိုကြည့်ပြီးတော့သုံးတရပါမယ်တဲ့မြတ်စွာဘုရားကဒီနေရာမှာဥပမာလေးပြောသေးတယ်ဗျာဥပမာကဘာလို့ဆိုရင်ချင်းဝင်းကန်ပြီးတော့နေတဲ့လူလိုပဲဟာလားချင်းဝင်းကန်ပြီးတော့နေတဲ့ပုဂ္ဂိုလ်ဟာဆိုတော့ရှင်မပြီးတော့ကြည့်လိုက်တဲ့ခါကျတော့ဘယ်ဘက်မှာဘလောက်ထည့်လိုက်မယ်ဆိုတော့ရှင်ဘုရားကလက်သွားမယ်ဘလောက်ထည့်လိုက်မယ်ဆိုရင်မြောက်သွားမယ်ဆိုပြီးတော့ဒီလိုတိတိကျကျထွက်ချပြီးတော့သိတယ်လို့လေမိမိရဲ့ဝင်းဝေဖက်ကလေးလည်းပဲချင့်ချိန်ပြီးတော့ကြည့်ရမှာပါအဲဒီတော့သုံးရတဲ့အခါမှာဆိုလို့ရှိရင်ဝင်းဝေတဲ့ကိုထွက်ဝေကပို့ပြီးတော့များပြီးတော့မနေပါသေးနဲ့ဆိုပြီးတော့မြတ်စွာဘုရားကဒီနေရာမှာဝင်းဝေထွက်ဝေနဲ့ပတ်သက်ပြီးတော့ညတာအောင်သုံးဆွဲဖို့ပြောတာမင်းပြီးတော့မှစီးပွားဥစ္စာရှာလို့မဟုတ်စီးပွားဥစ္စာများရလာပြီဆိုလို့ရှိရင်ရလာတဲ့စီးပွားဥစ္စာကိုတရားနာပြည့်တတ်ရင်အပုံ၄ပုံပုံလိုက်ပါတဲ့ဘယ်နှပုံပုံလိုက်ရမှာတော့၄ပုံပုံပြီးတဲ့အခါကျတော့အဲ့ဒီထဲကတဘုံကိုစားဖို့တောက်ဖို့လုပ်ပါတဘုံကိုပါလို့ရပါလေအဲသာဖို့တောက်ဖို့လုပ်ရမှာတဲ့အိမ်ရဲ့သုံးဆောင်ပစ္စည်းရဲ့အတွက်အသုံးပြုရမှာတဲ့
ยาดาอองแต่บ่ยามมาซะแล้วสิไอ้วินวยเพื่อนวยญาติอองต้องอยู่ได้ยามเลยสุรเนี่ยมาวินวยก็ควั่นวยได้กูน่ะซ่าหลอกยาได้ยามเลยทีนี้ญาติสอบยาได้กินโกรธเมียดีไม่หนองค่ะญาติอองแต่บ่ยามมาซะแล้วสิไอ้วินวยเพื่อนวยญาติอองชี้ไปแล้วเตียนน่ะปิดได้ดีมาญาติสอบยาก็เปล่าค่ะนิสโกกัลลังนา
ရှိရောလာပဲ။ဒါကြောင့်မို့ပစ္စည်းဥစ္စာရှာမဲ့ဆိုလို့ရှိရင်လည်းရလာပြီ။
ไม่สวยก็ไม่รู้ป้องปี้รอซาจาได้ปกปู่ฤาษีแต่ช่อจะรอนอกปี้รอซาจาล่ะแต่จะช่อปี้รอแต่ช่อจะรอเหี่ยวปี้รอซาจาล่ะกระนั้นตลอดทีจ้ะเนาะป้องซาจาได้นอกซาจาได้เนี่ยไอ้อยู่กระนั้นจีได้ปกปู่ฤาษีจ้องเสียป้องเนาะมะหอดเตียมาไตตุนเนี่ยไตตุนมีได้ไกลว่าทุกข์ยောက်ปี้สวยเนาะมาเล่ปี้รอจีดอกเนาะ
ကြောင့်တရားဟောကြားတော်မူပါမတော်မှန်ငယ်ဘူးလား
ကောင်းပါဦးလား
ธรรมะเต็มล้นบัวมากองๆชันมา
ปัญญาน่ะบราสุรเนี่ยเนาะแต่เจ้าพอเตียนาปิตติเนี่ยสรุปอย่างเตียสกันนี่อุเทนโตเตียนาปิตติวินิญาเลยเนาะอะคาอะยอสวาเตียสกันนี่วินญาณขอเนี่ยเตียสกันนี่เสยเตียสกันนี่วินญาณเป็นไอ้กูคันนากูมาอภิเนี่ยมามีแม้เนี่ยอัตติเตียชีอ่ะไม่สรุปสิมาเลยเนาะไม่เนี่ยพูดเลยถ้าล่ะคันนากูมาอภิเนี่ยกูมีพี่แล้วเนี่ยได้สรุปสิมาเตียวินเนี่ยได้สรุปสิถ้าอุเนาะไอ้เตียนี่ก็ ขอหน้าพวกก็อัตติยานิยะได้ผู้พี่รอเนี่ยเด้เนาะแต่เจ้าบอกลุยเยลุขึ้นลาไปสู่อินเดียนาปิตติขันธ์5ก็ผิดปုံเป็ดปုံก็ตันนิยะเป็นเยอะมาสรุปสิขันธ์5ยังยอดที่ลูกผมน่ะรู้ดิเหรอผิดปုံก็ไม่อ่ะตอนนี้อะไรอยู่ยัสสาเปียก็รู้อุริยะเปียญญ์วิปัสสนาญาณเนี่ยเยอะมีมีโลวิปัสสนาญาณมันมีกู ဆိုလို့ရှိရင်တော့မတရားနာပြတဲ့ဤကုသိုလ်အကုသိုလ်ဖွဲ့ချပြီးတော့တည်တဲ့ဉာဏ်ပညာမျိုးရှိဖို့လိုအပ်ပါတယ်။ဤမေကောပြေကပိဇာသတ္တရောဓမ္မသံဗရာယဤတယနာဝတ္တံဒီသံဗရာယဒုက္ခယ။ပြေကပိဇာပြေကပိဇာလောကရတဲ့ဒီကသံတို့အမျိုးကောင်းတာ။သတ္တရောလေးမျိုးကောင်းသောဤမေတ္တမဤသဘောတရားတို့သည်တရားတရားနဲ့ပြည့်စုံခြင်းကိုခြင်းသီလနဲ့ပြည့်စုံခြင်း ສອນແຈດູແລະບໍ່ໄດ້ປິດຕົງຍິນອະຕິຍານປິຍາດຍານແລະປິດຕົງຍິນໂລໂຊຍາໄດ້ດີຕຽາດີຍໍດໍດີກຸລະພຸດທະລະມຍໍກອງນາອະຕະນະມະລາຍາຫິຕາຍາຈະດໍມະລົງບົວໃນສີບົວພິຈິງາແລະກໍຕັນມະລາຍາສຸກາຍາຈະດໍມະລົງບົວໃນຈັນນາຈິງາແລະກໍຫໍທີ່ປິດປາໄປດໍຍີດີລະຍິນແລະກໍວ່າບົ້ງຈໍປັນແລະພິຍາຊິກູດໍມຍາຈີດີອະວາສາກອງສວາມະຕຣີຫໍຍາດໍມູເກປາໄປດະດີ ဒီကသာလူကမြတ်စွာဘုရားဓမ္မတောင်းမန္တာကတပီးတော်တို့လူကြောင့်လေတဲ့လူဘဝကမခွာရှောင်နိုင်ဘူးတဲ့နော်သဘေငုံပယ်ပြီးတဲ့ခါကျတော့ဖန်ရီဆုံးအဖို့ကိုမဝတ်နိုင်ဘူးတဲ့သာမရတဲ့ခြင်းကြောင့်ပဲဘဝမှာခြင်းလေပြီးတော့နေရတယ်ထိုဘုရားတပီးတော်တို့အတွက်မြဲမောက်ဘဝမှာလည်းပဲစီးပွားချမ်းသာကြောင့် แต่มันลงบัวมาแล้วเว้ยสีบัวชั้นตาจองเตยอรังบัวไม่ชอบทาเก๋มล่ะชอบทาเก๋เนาะไอ้ที่จะมาเตยนาปิตัยเนี่ยสวาบิยาก็เมี้ยมมาบัวมาสีบัวชั้นตาจองเป็นอยู่บ่ไหลดอกนี่อยู่บ่ไหลดิ นัมมะนิกาไปเนาะสองอัชชามิยีสงจีนัมมะนิกานัมมะสองกาเมกองสวยกองเนยีสงจีนัมมะสองกานัมมะสามนัมมะสี่กาวีกวยแคว่เมยะตองอะตะมวยจีนัมมะสี่กาวีกวยแคว่เมยะตองนัมมะสี่กาวีกวยแคว่เมยะตองอะตะมวยจีนัมมะสี่กาวีกวยแคว่เมยะตองนัมมะสี่กาวีกวยแคว่เมยะตองอะตะมวยจีนัมมะสี่กาวีกวยแคว่เมยะตองนัมมะสี่กาวีกวยแคว่เมยะตองอะตะมวยจีนัมมะสี่กาวีกวยแคว่เมยะตองนัมมะสี่กาวีกวยแคว่เมยะตองนัมมะสี่กาวีกวยแคว่เมยะตองนัมมะสี่กาวีกวย
ကိုကြည့်တီလာနဲ့ပြေဆုံးခြင်းနံပါတ်တော့မှာ
Thank you.